ມາຮອດວັດແລ້ວພີ່ນ້ອງ ເອົາລົງມາໄວ້ຢູ່ວັດ ເຂົາເຈົ້າກິນເຂົ້າລວມກັນຢູ່ນີ້. ພາກັນພໍ່ນ້ອງເມີຍ ພໍ່ສາວເລີນລົງມາເຮັດງານ ເຮັດກຸຕິວັດເນາະ ເຮັດວຽກລວມ. ເຈົ້ານະ ຂ້ອຍນະບໍ່ເອົາເຂົ້າ. ຕົວໃດເຮົາຊິໄວ້ຊອຍນະກັນນະ. ເອົາ ແບ່ງເອົາ ແບ່ງເອົາ ແບ່ງເຕະ ເຕະ ແບ່ງ. ອັນນີ້ວ່າໄວ້ຊອຍນະ ເອົານີ້ເນາະ. ຕົວແນວແຊບນັ້ນແຫຼະ. ຕະພຽນ. ແມ່ນ ປາຕະພຽນເດ້ເນາະ. ປາຈີນນີ້ກໍຄັກຄືກັນແລ້ວ. ເອີ ປາເຂົ້າມັນນັ້ນຂີ້ຄົມ. ພວກເພິ່ນແຫ່ໂຮງງານມີແຕ່ສູນໄຟຈອດຈີດໆ ບໍ່ລົງ ເພິ່ນຢາກໄດ້ຫິບເອົາໄດ້ ວ່າຂ້ອຍໄປຂ້ອຍເອົາເບິດໄດ້ໃນຂຸມນັ້ນ. ຫວ່ານດຶງເອົາດຶງເອົາ. ເອົາແປ້ງເລີຍກະຊິ ໄວ້ເອົາໂລດ ໄປໃຫ້ເຂົາເອົາເມືອ. ສ້າງໄດ້ເນາະ. ລະຕຶກບາດລະໂຕສອງໂຕເຮີ້ຍ. ໂຕນັ້ນນະ ໂຕສີທອງ ດຽວຊິເອົາໄປເຂົ້າຮ້ານຄຳຕອນນັ້ນ. ເອີ ໄປໂລດ. ໃສ່ຖົງ. ບາດລະໝື່ນ. ບາດລະໝື່ນ. ຫວ່ານບາດດຽວໄດ້ປາຄຳ ເອົາເຂົ້າຮ້ານຄຳແລ້ວເນາະ ບາດລະ 70,000 ນະ. ແຮ່ນຳເມືອລະຈົກເອົາເລີຍເດີ ຫ້ອຍໃສ່ຕະປູໄວ້ເດີ. ມັນຊິຫ້ອຍໄວ້ເນາະ. ປາຄໍ່ນີ້ຢຽບເອົານີ້. ໂອ້ ປີກຄືຂາດ. ໄປເຮັດລິ້ວບາດນີ້ ເຮີ້ຍ. ໂອເຄ ນີ້ຊິເມືອປັ່ນກັນຢູ່ຖຽງພຸ້ນລະ. ນີ້ເດ້ ນີ້ເປີດນ້ຳເຮັດເດ້ນີ້. ອັນນີ້ເອົາເມືອແລ້ວພະເຖົ້າ. ເມືອນ້ຳແລ້ວ. ເອີ. ລູກກໍໄປເຮັດກິນ. ໂອເຄ ໄວ້ຫຼັງລົດຄັບ. ເຈົ້າມ້າງກຸຕິໃໝ່ ແລະເຮັດໃໝ່ພີ່ນ້ອງ. ອັນນີ້ເອົາໄມ້ຄືເກົ່າເນາະ. ໄມ້ຄືເກົ່າ ຊື້ໃໝ່. ເອົາຕົວເກົ່າມັນເປັນຫຍັງແທ້ພະເຖົ້າ? ຄື ມັນ ໂອ້ຍ ມັນຕໍ່ກະຕິດກະທ້ອນແລ້ວມັນກໍບໍ່ຢາກຄັກປານໃດ. ອໍ ໄມ້ມັນເກົ່າເນາະ. ເອີ ໄດ້ໄມ້ຄ້າງເຂົາສອງໄມ້ແລ້ວມັນໄຄເດ້. ເອີ ໄມ້ເກົ່າມັນ ໂອ້ຍ ຈັກໄມ້ມັນມ້າງຫຼາຍເທື່ອ ເນາະ. ມັນເຮັດຍາກ ກໍເລີຍເຮັດໃໝ່ເນາະ. ເຮັດໃໝ່ຊື້ໃໝ່. ເຮັດໃໝ່ຊື້ໃໝ່. ສັງກະສີໄດ້ຊື້ໃໝ່ອີກບໍ່? ແມ່ນ ສັງກະສີຊື້ໃໝ່. ອໍ ສັງກະສີກໍຊື້ໃໝ່ພີ່ນ້ອງ. ນີ້ຂໍ້ສອງມັນ ຂໍ້ສອງອີ່ຫຍັງ ມັນເປັນໄມ້ຍາວເລີຍ ແລ້ວມັນງາມບັດນີ້ເນາະ. ຄ້າງຂໍ້ສອງໃໝ່ແລ້ວມັນງາມ ມັນໃຫຍ່ ມັນຕໍ່ບໍ່ຍາກຕໍ່ວ່າຊັ້ນຊະ ພໍດີເລີຍ. ອັນນັ້ນມັນບໍ່ຕໍ່ຫຼາຍທ່ອນເນາະ. ມາເຮັດວຽກລວມ ປານີ້ເຂົາເຈົ້າກໍຊິຊອຍກິນເນາະ. ນີ້ກຸຕິວັດເນາະ ກຸຕິວັດນີ້ເຂົາເຈົ້າຕ້ອງເຮັດສອງຊັ້ນພີ່ນ້ອງ. ຄັນກຸດຊື່ໆນະ ບໍ່ເຮັດສອງຊັ້ນກໍໄດ້ ເຮັດຊັ້ນດຽວກໍໄດ້. ອັນນີ້ກຸຕິເຂົາເຈົ້າເລີຍຕ້ອງໄດ້ເຮັດສອງຊັ້ນເດ້ ມັນເປັນແນວມັນແນວນີ້ເນາະພີ່ນ້ອງ ຕ້ອງເຮັດສອງຊັ້ນ. ຄັນກຸດຊື່ໆນະ ກໍຊິອີກແບບໜຶ່ງ ເຮັດຊັ້ນດຽວໄດ້ ຄຳວ່າກຸດນະພີ່ນ້ອງ. ຄັນວ່າຄຳວ່າກຸຕິນີ້ຕ້ອງເຮັດສອງຊັ້ນເນາະ. ເສົາ ສາມ ຫົກ ເກົ້າ 12 ຕົ້ນພີ່ນ້ອງ. ນີ້ຫ້ອງ ແຕ່ວ່າຫ້ອງບໍ່ສ່ຳກັນເດ້ ຫ້ອງອັນນີ້ 4 ແມັດ ອັນນີ້ 3 ຄືວ່າ 3 ແມັດ ຫັ້ນ. ບໍ່ອອຍວ່າຊິເຮັດແບບນີ້ລະພີ່ນ້ອງ ບໍ່ອອຍວ່າຊິເຮັດສ່ຳນີ້ແຫຼະ ເຮັດບ້ານສວນຢູ່ນານະ ເສົາ 12 ຕົ້ນນີ້ແຫຼະ. ຊິເຮັດສ່ຳນີ້ເລີຍພີ່ນ້ອງເນາະ ບໍ່ອອຍຊິເຮັດຢູ່ນາຫັ້ນແຫຼະ ຢູ່ບ້ານສວນເຮົານະ. ພໍ່ເຖົ້າເລີນເອົາແບບໃຫ້ເບິ່ງ ເພິ່ນວ່າເຮັດແບບນີ້ ກຸຕິນີ້ບໍ່ ເພິ່ນວ່າ ເສົາ 12 ຕົ້ນນີ້ບໍ່ ເພິ່ນວ່າ. ພໍດີບໍ່ອອຍລົງວັດມາກໍພໍດີເຫັນແບບນີ້ແຫຼະ ຊິເຮັດສ່ຳນີ້ແຫຼະພີ່ນ້ອງ ຄວາມໃຫຍ່ເນາະ ເສົາ 12 ຕົ້ນ ບ້ານສວນ. ຄວາມສູງນີ້ບໍ່ເອົາສູງປານນີ້ພີ່ນ້ອງ ອັນນີ້ມັນ 3 ແມັດ ບໍ່ອອຍຊິໃຫ້ຢູ່ປະມານ 2 ແມັດ 50 ແຖວໆນີ້. ມັນສູງຫຼາຍມັນກໍຕ້ອງເຢິງຂີ້ລ້າຍບໍ່ ເອົາແບບພໍດີແບບ 2 ແມັດ 50 ນະ ຫຼືວ່າບໍ່ເກີນ 3 ແມັດພີ່ນ້ອງເນາະ ຊິໃຫ້ສູງປະມານນີ້. ເວລາເຮົານັ່ງຫຼິ້ນຢູ່ລຸ່ມມັນກໍຊິໄດ້ໂລ່ງ ແລ້ວກໍເຢັນສະບາຍເນາະ ຄັນມັນສູງ ແດດກໍຊິບໍ່ ເຮົາກໍຊິຢູ່ໄດ້ຫັ້ນນະ ຍາມຮ້ອນ ຍາມເດືອນ 3 ເດືອນ 4 ເດືອນ 5 ຈັ່ງຊີ້ ເຮົາກໍນັ່ງຫຼິ້ນຢູ່ລຸ່ມເນາະ ເອົາໂຕະເອົາຕັ່ງນັ່ງຫຼິ້ນ ໝູ່ຄູ່ມາ ຫຼືວ່າແຂກຄົນມາກໍພາກັນນັ່ງຫຼິ້ນຢູ່ລຸ່ມຊີ້ນະ ທາງເທິງກໍມີແຕ່ໄວ້ນອນຊີ້ນະເນາະ. ບ້ານສວນບໍ່ຢາກໄດ້ແບບນັ້ນພີ່ນ້ອງ. ຕະກີ້ບອຍວ່າຊິເຮັດຊົງໄທຫັ້ນແຫຼະ ແຕ່ວ່າມັນແພງເນາະ ບ້ານສວນຊົງໄທນະມັນແພງພີ່ນ້ອງ ເພາະວ່າອີ່ຫຍັງກໍແພງເນາະ ແບບເຮົາທາສີທາຫຍັງກໍຫຼາຍຢ່າງເດ້ ເພາະວ່າບ້ານຊົງໄທນີ້ເຂົາເຈົ້າທາສີແບບທຸກສ່ວນເລີຍ ມັນກໍເລີຍແບບຄືແພງ ກໍເລີຍວ່າຊິເຮັດແບບທີ່ບອຍເອົາແບບໃຫ້ເບິ່ງຫັ້ນ ຊິເຮັດໃຫຍ່ຊ່ຳນີ້ລະ. ພີ່ນ້ອງວ່າງາມບໍ່ ຄັນເຮັດໃຫຍ່ຊ່ຳນີ້? ພໍດີໄດ້ບ່ອນນັ່ງຫຼິ້ນຫຼາຍເນາະ ນີ້ ນັ່ງຫຼິ້ນຢູ່ລຸ່ມນີ້ກໍສະບາຍ ເພາະວ່າໄມ້ບອຍກໍຊິໃຊ້ໄມ້ເກົ່າທີ່ມາອອກແຕ່ເຮືອນຫັ້ນລະ ເຮົາກໍປະຢັດງົບໄປອີກເນາະ ເຮົາກໍໄດ້ຊື້ແຕ່ເສົາກັບປູນມາເທພື້ນອີ່ຫຍັງນີ້ແຫຼະ ກັບຄ່າຊ່າງເນາະພີ່ນ້ອງ ກໍຊື້ໄມ້ເລັກໆນ້ອຍໆຫັ້ນລະ ຊິໄດ້ຊື້ຄາງມັນທີ່ມັນຂາດຫັ້ນລະ ຊື້ຕື່ມບໍ່ຫຼາຍວ່າຊະໆ ພີ່ນ້ອງ. ບອຍກໍເລີຍເຮັດແບບນີ້ເນາະ ພໍໄດ້ຢູ່ນາຈັ່ງຊີ້ນະ ຍາມແບບອາລິດໃຫຍ່ຊິພາລູກອອກມານອນນາບໍ່ຈັກມື້ຈັ່ງຊີ້ນະ ນອນນາກິນເຂົ້ານາ ນອນຫຼິ້ນຢູ່ບ້ານສວນຈັ່ງຊີ້ນະ ຢາກໄດ້ບັນຍາກາດແບບນັ້ນພີ່ນ້ອງ ເພາະວ່າເຮົາກໍຊິຖິ້ມເຮືອນຢູ່ບ້ານກໍບໍ່ໄດ້ເດ້ ຄັນເຮົາຊິມາຢູ່ນາເລີຍກໍບໍ່ໄດ້ຊີ້ນະ ເຮືອນຢູ່ບ້ານກໍຕ້ອງໄດ້ມາຢູ່ຈັ່ງຊີ້ນະ ຄັນປະຖິ້ມໄປກໍຊິເປັນເຮືອນຮ້າງເນາະ ກໍຊິທ່ຽວອອກທ່ຽວເຂົ້າຫັ້ນລະ ມື້ໃດຢາກມານອນບ້ານສວນກໍມານອນຈັ່ງຊີ້ນະເນາະ ພໍດີແບບບອຍເຮັດມີກວ້າງຍາວສ່ຳນີ້ນະ ພໍດີເນາະ ເສົາ 12 ຕົ້ນ ຄຳວ່າເວລາມີງານມີຫຍັງກໍຍາດພີ່ນ້ອງມາລວມກັນກິນເຂົ້າກັນນັ່ງລຽງກັນເລີຍ ຍາວພໍດີເນາະພີ່ນ້ອງ ຍາດພີ່ນ້ອງເຮົາກໍ 20 ກວ່າຄົນເດ້ ເວລາມີງານເຫັນບໍ່ ເວລາກິນນັ້ນກິນນີ້ກໍຫາບ່ອນນັ່ງຍາກ ເຫັນບໍ່ພີ່ນ້ອງ ຄືຍາມແດດຍາມກາງເວັນກໍເລີຍບໍ່ຄ່ອຍຊຸມກັນກາງເວັນ ກາງຄືນສ່ວນຫຼາຍຊຸມກັນແຕ່ຍາມແລງ ເຫັນບໍ່ພີ່ນ້ອງ ມັນບໍ່ມີບ່ອນຢູ່ເນາະກາງເວັນ ຄັນເຮັດໃຫຍ່ແບບນີ້ນະ ນັ່ງລຽງກັນ ໂອ້ ຢູ່ສະບາຍເລີຍນະ ເພາະວ່າບອຍຊິເຮັດແຕ່ໂຕເຮືອນນະສ່ຳນີ້ ເຮືອນຄົວນະບອຍຊິເຮັດແຍກເນາະ ຄົວນີ້ບອຍຊິບໍ່ເຮັດຕິດກັບເຮືອນ ມັນເປື້ອນ ບອຍຊິເຮັດຕ່າງຫາກເນາະ ເຮືອນຄົວບອຍຊິເຮັດແຍກອອກຕ່າງຫາກ ຊິມາເຮັດຕ່າງຫາກຢູ່ນານະ ບໍ່ເຮັດຕິດກັນເນາະ ກັບບ່ອນຈອດລົດກໍຊິບໍ່ເຮັດຕິດໂຕເຮືອນ ບໍ່ກໍ່ອອກຫັ້ນນະພີ່ນ້ອງ ສ່ວນຫຼາຍເຂົາກໍ່ອອກແຕ່ເຮືອນ ບອຍຊິເຮັດແບບແຍກເລີຍທຸກຢ່າງເນາະ ຢູ່ນາ ແຕ່ວ່າກໍເບິດເງິນຫຼາຍຄືກັນເນາະ ຄັນເຮົາເຮັດແຍກ ແຕ່ວ່າກໍຄ່ອຍເຮັດໄປທີລະໜ້ອຍຫັ້ນລະເນາະ ໄດ້ມີເງິນຍາມໃດກໍເຮັດຍາມນັ້ນເນາະພີ່ນ້ອງ ບໍ່ເລັ່ງບໍ່ຮີບ ເພາະເຮົາບໍ່ໄດ້ມີເງິນຫຼາຍເດ້ ຄື FC ເພິ່ນວ່າເຮັດເຮືອນໃໝ່ເລີຍ ຢູ່ນານະກໍເຮັດໄດ້ຢູ່ພີ່ນ້ອງເນາະ ເວົ້າໄປຕາມຄວາມຈິງຊະວ່າ ບອຍ ຄັນເຮັດເຮືອນໃໝ່ນະ ເຮັດຄືເບົາເອື້ອນະ FC ວ່າເຮັດຄືເບົາເອື້ອນະ ພໍດີຢູ່ພຸ້ນນະ ຄັນບອຍເຮັດໃໝ່ນະ ເຮັດໄດ້ຢູ່ພີ່ນ້ອງເນາະ ແຕ່ວ່າເຮົາຊິບໍ່ມີເງິນເລີຍເນາະ ຊິບໍ່ມີເງິນເລີຍ ແລ້ວກໍຊິເຮືອນຫຼັງນີ້ກໍຊິບໍ່ມີເງິນເຮັດອີກ ບາດນີ້ເຮືອນຫຼັງໃໝ່ກໍຊິໄດ້ຖິ້ມຫັ້ນນະພີ່ນ້ອງ ກໍເລີຍໄດ້ເຮັດແບບທີ່ບອຍເວົ້າເນາະ ເຮົາບໍ່ໄດ້ມີເງິນຫຼາຍເດ້ ກໍເລີຍເລືອກທີ່ຊິເຮັດແບບນີ້ພີ່ນ້ອງ ພໍເຮັດພໍໄດ້ຢູ່ຫັ້ນນະ. ພາກັນເຮັດວຽກລວມ ສ່ວນມ້າງເຮືອນບອຍກໍພຸ້ນແຫຼະ ໜ້າຊິເປັນວັນສຸກຫຼືວັນເສົາພຸ້ນແຫຼະພີ່ນ້ອງ ຊ່າງບ້ານໜອງບົວເຂົາເຈົ້າຊິຂຶ້ນມາມ້າງທາງໜ້າເຮືອນກ່ອນ ກໍເລີຍວ່າຢ່າພາວມ້າງເນາະ ເຂົາເຈົ້າກໍເລີຍມາເຮັດວຽກລວມກ່ອນ. ອອກມາຮອດນາພີ່ນ້ອງ ໂອ້ຍ ແຫ່ຜູ້ໃດແຫ່ໄດ້ອີກບໍ່? ບໍ່ຄືດອກ ບໍ່ຄືດອກ ຕຶກ ຕຶກແຫ່ບໍ່ວິນ ເຮົາໂປຣຕີນຍັງຢາກໄດ້ປາ. ມັນຊິລ້າງຂີ້ເຫຍື້ອບໍ່ຂຶ້ນ? ຕຶກເອົາຂີ້ເຫຍື້ອບໍ່? ໂອ້ ບັກຫ່ານແຮ່ງຄືໄປນັ່ງຢູ່ໂຄກ ໃສປານະ? ໄດ້ປາຈັກໂຕລະ? ປາອີ່ຫຍັງ? ປ່ອຍປາຫຍັງ? ປານິນ ປານິນກັບປາຈີນ. ປາຈີນປາເຂົ້າມັນ. ເວົ້າຖືກກັນ ເອົາລົດໄຖມາດູດນ້ຳອອກເບິດນີ້. ປ່າເລີ່ມໜ້ອຍໆ. ປາປ່ອຍຫຼາຍຖົງຢູ່. ປາປ່ອຍສອງຖົງ. ປາປ່ອຍສອງຖົງ. ໂອ້ ຖົງໜຶ່ງມີ 10 ໂຕ. ບໍ່ຢາກຢູ່. ປ່ອຍຈົນບໍ່ຍັງ. ບໍ່ໄດ້ເກືອມັນເລີຍ. ແດງແຮງເລີຍ. ແລ້ວປາອັນເຮັດຈັງ ແລ້ວແຕ່ເຈົ້າຊິກົດຕົວນີ້ຊິຢູ່. ແກະອອກຈາກຫຍ້າ. ຕຶກແລ້ວທີມບໍ່ແຮຊື້ໃໝ່. ໂອ້ ເລື່ອງຂອງກູແຮລະ ເຂົ້າກໍລຸດເປັນຈຸດເປັນເຕີ ເຂົ້າລຸດຫຼືເຂົ້າລຸດ. ບໍ່ຕ້ອງໃສ່ເຜົາ ນີ້ປາ. ຊົງບໍ່ຄືນະມອນ. ອຸ້ມຄອນເນາະ ອຸ້ມຄອນຫຼືອຸ້ມຫຍັງ? ໂອ້ຍ. ໄດ້ຈັກໂຕແລ້ວດຽວນີ້ນະ? ໄດ້ຈັກໂຕນັ້ນນະ? ເຈັດ. ໄວ້ ເອົາໄປປີ້ງນະແມ່ນີ້. ຂຶ້ນ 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 ຂຶ້ນ. ເອົາໄດ້ເຈັດໂຕເລີຍ. ປາມາໂຕດຽວແລ້ວກໍປາດຸກ ປາດຸກນະ. ບໍ່ຜ່ານ ຫຍອກກັບປາດຸກໄປ. ເວັນຕຶກຢູ່ນີ້ສາມມື້ແລ້ວ. ວ່າລົງນີ້ເລີຍ ໄດ້ແລ້ວທີນີ້. ນ້ອງນ້ອຍນີ້ ໄດ້ ນີ້ຕຶກຢູ່ນີ້ເລີຍ ປາມັນຄືວ່າໂຄກ ເອີ. ມັນມາຢູ່ແລ້ວບ່ອນເກົ່າ. ໄລ່ແຖວເລິກກ່ອນ ດຽວມັນກໍຂຶ້ນໄປ. ຖ້າມຶງຕຶກລົງຜາກາງນີ້ໄດ້ໂລດ ເຮົາບໍ່ໄດ້ໃຫ້ເຕະມອນ. ມັນຕຶກຍັບໄປເລື້ອຍໆ. ເອີ ໂອ້ຍ ເລກແປດ. ຕຶກບໍ່ໄປ. ຕຶກບໍ່ຕຶກເປັນເລກແປດ. ຄັນຖືກໃຫ້ເຕະນີ້ ຄັນຖືກເປັນເລກແປດນີ້ນະ. ເວົ້າຖືກກັນນະ ໄປຫາໄກ່ມາປີ້ງພຸ້ນ. ເວົ້າຖືກກັນ ເຮີ້ຍ ມັນຄືບໍ່ລົງມາວະ ແຕ່ເກົ່າມັນຄືລົງມາແມ່ນນ້ຳ ລົງມາລອຍຫຼິ້ນນ້ຳ. ເປັດດາວ. ແລ້ວກໍໄດ້ເຈັດໂຕເພິ່ນວ່າພີ່ນ້ອງ. ອ້າວ ເລກແປດອີກແລ້ວ. ຕົກນ້ຳຊະເນາະ. ໂອ້ ໄດ້ແລ້ວເດີເນາະ ວ້າ. ປາກະແປະໆ ຖິ້ມມາພີ່ ຖິ້ມມາພີ່. ຕົກນ້ຳນະ ບັກຫ່າດາບເລີຍນັ້ນ. ໂອ້ຍ ໂອ້ຍ ເວົ້າແລ້ວບໍ່ເຊື່ອ. ສູດບັກໄກ່ ສູດບັກໄກ່ ແກ້ງບ້າຊິອີ່ ກູນັກແກ້ທຸກ. ມາຫາຕຶກແຮເຫຼັ້ນຢູ່ພວກ ວ່າຢູ່ເດ້ ໂຕນ້ອຍ. ວ່າເພິ່ນປາເພິ່ນມີແຕ່ໂຕລະໂລສອງໂລນະ. ມັນເວົ້າ ປ່ອຍກ້ວຍລົງ ແກ່ລະ. ໂທ້ ເຕັ້ນໜີຊິມອນເນາະ ຊຽນມອນລົງເອງ. ໄວໆໆ ຫິວເຂົ້າແລ້ວນີ້. ນີ້ໆ ມອນ ມອນ ນີ້ໆ ນີ້ໆ ໄວໆໆ. ຍັງເກົ່າ ຍັງບໍ່ແລ້ວຢູ່. ຕ້ວມໂລດ. ເອີ ນີ້ບໍ່ໄດ້ໃຫ້ເຕະນີ້ ເຕະບັກດານນະ. ມັນບໍ່ຕຶກແຮ ມານັ່ງເບິ່ງໝູ່ຊື່. ເຮົາໄດ້ສີ່ໂຕແລ້ວ ເຮົາປາໃຫ້ເຂົາ. ຕຶກແລ້ວບາດ ໝາກໄຂ່ກໍໄດ້ໂຕດຽວ ກວາງໄດ້ສອງ ໝາກບໍ່ໝານ ໂຕທີສອງກໍເຮັດໃຫ້ມັນຕົກນ້ຳຕາ ນີ້ໄຂ່ມັນຢູ່ໃນປຸ່ມ ຕ້ວມເລີ່ມເມື່ອກີ້ ມັນແດບໆຂຶ້ນມາເທິງ. ແມ່ເຈາະມັນຕໍ່ບໍ່ໄດ້ ຍັງຕໍ່ບໍ່ໄດ້ ຄືຄົນລະສີ ນີ້ ໄດ້ນັ້ນ ໄດ້ແລ້ວ ໄດ້ແລ້ວ ຮອນ ໂອ້ ໂອ້ຍ ມັນຊິອອກຕະຫຼອດ ເບິ່ງແດ່ ເຮົາ ອັນນີ້ ນີ້ ວ້າ ປາຄໍ່ ປາຄໍ່ ແມ່ນບໍ່ ປາຈີນນັ້ນນະ ບັກໜ້າແຫຼມໆ ຄືວ່າ ນັ້ນເດ້ ປາອະໄລ ປາຈີນວະ ແມ່ນນີ້ ໂອ້ ຕຶກເອົາປາຢູ່ໃນໂຄກ ໂອ້ ທຳບໍ່ໄດ້ ທຳບໍ່ໄດ້ກໍຊື້ ໂອ້ ປາມັນເຕັ້ນຂຶ້ນໂຄກ ແລ້ວຕຶກແຫຢູ່ໂຄກ ໂອ້ ຢ້ານຄົນມາ ມັນຢ້ານຊີມອນ ປາກໍມີແຕ່ໂຕນ້ອຍໆ ມັນບໍ່ໄດ້ກິນຫຍັງ ບໍ່ໄດ້ເກືອມັນ ນີ້ໆ ເຫັນມັນບ່ອນຢູ່ໃນນີ້ ໃສ່ໂຕໜຶ່ງ ນີ້ໃນແຄມນີ້ນະ ນີ້ ເອົາຖັງມາໃສ່ ເອົາຖັງມາໃສ່ ເນຍ ເຕັ້ນລົງນ້ຳໝົດແລ້ວ ບໍ່ໃສ່ ລຽບຮ້ອຍ ລຽບຮ້ອຍ ໂອ້ຍ ປາມັນເຕັ້ນລົງນ້ຳ ມັນບໍ່ໄປໃສ່ເລີຍ ເດ້ ນີ້ມັນລົງຂອນໄມ້ ມັນຫິວນ້ຳ ຫິວນ້ຳ ເອົາໄວ້ ໂອ້ ໄປທຳມະດາເລີຍເນາະ ເອີ ໄປທຳມະດາເດ້ ພໍແລ້ວ ພໍແລ້ວ ພໍດີປີ້ງພີ່ນ້ອງ ພໍໄດ້ກິນຍອດຢູ່ ໄດ້ປ່ອຍຢູ່ໜອງເນາະ ມີໜອງກໍແນວນີ້ແຫຼະພີ່ນ້ອງ ພໍໄດ້ປ່ອຍປາກິນ ຍາມບໍ່ມີແນວກິນກໍມາຕຶກເອົາງ່າຍໆເນາະ. ປາຂອງເຂົາໃສ່ ເພິ່ນປ່ອຍສອງຖົງ ບໍ່ ເຮົາກໍມາແຕ່ ສົ່ງມາແຕ່ອຸດົມໄຊພີ່ນ້ອງ ບ່ອນຕຶກແຫຫັ້ນລະ ກໍເລີຍເອົາປາອອກມາໄວ້ໃຫ້ແມ່ນ້ອງເມຍ ທີ່ພໍ່ນ້ອງເມຍຕຶກຫັ້ນນະ ເອົາມາປະໄວ້ຢູ່ນາ ແລ້ວກໍເລີຍເກືອໝູ ແລ້ວກໍເລີຍຍ່າງມາສ່ອງເບິ່ງເດັກນ້ອຍຕຶກແຫ. ດາງລະ 100 ພີ່ນ້ອງ ໄປຕຶກຢູ່ບ້ານອຸດົມໄຊເນາະ ດາງລະ 100 ບາດ ເຂົາເຈົ້າບໍ່ໄດ້ກຳນົດເວລາດອກ ຜູ້ໃດຢາກເມືອຍາມໃດກໍເມືອເນາະ ໃຜເມື່ອຍກໍເມືອ ປາມັນກໍບໍ່ຫຼາຍປານໃດ ບໍ່ຫຼາຍຄືອັນບ້ານຫ້ວຍມ່ວງທີ່ເຮົາໄປຕຶກປີແລ້ວນີ້ເນາະ ອັນນີ້ຄົນລະບ້ານ ແລ້ວກໍລາຄາກໍ 100 ເນາະ ສົມລາຄາຢູ່ ເຂົາເຈົ້າໄລ່ເປັນດາງແຫພີ່ນ້ອງ ດາງລະ 100 ບາດເນາະ. ປາກໍໂຕບໍ່ໃຫຍ່ເທົ່າປີແລ້ວ ເຂົາເຈົ້າວ່າ ປີນີ້ນະ ເຂົາເຈົ້າປ່ອຍຫຼ້າແດ່ ນັ້ນປາມັນຢູ່ແຖວ ທຸກກະຕຶກເຂົາທຳກະ ສາມຄົນເລີຍ. ດຽວຊິເມືອກ່ອນພີ່ນ້ອງ ບັດນີ້ເນາະ ຄລິບນີ້ກໍຊິຂໍເກັບພາບບັນຍາກາດສ່ຳນີ້ເດີເນາະພີ່ນ້ອງ ໄປແລ້ວ ສະບາຍດີ. ນ້ອງຄູ່ແຝດກໍນ້ຳຊິເບິດແລ້ວລະ ບົກໄວປີນີ້ນ້ຳ ຍັງບໍ່ທັນຮອດເດືອນ 2 ເດືອນ 3 ຊ້ຳ ນ້ຳບົກປະລະ.